さあまずはライトで参りましょう。いきます。はい。じゃあマックス1、さらにマックス2。耐えきれない。ストップ。無理。さあリプレイで3段階、いや2段階か見てみましょう。さあ話題の新マシン登場でございます。行ってきます。スタート。ではリプレイご覧ください。中央もうすぐ距離ゼロ。同時ヒット。ここでバランス。片方生き残った。ဒီဂျပန်မလေးတွေရဲ့ game ကစိတ်ဝင်စားစရာကောင်းတယ်မလားခေါင်းကြီးတို့ဘသူပါဝင်စော့ခြင်းတလေပြောခဲ့ကြည့်ခေါင်းကြီးတို့ရင်းနေတစ်ခုခုကြံခဲ့တယ်မလားခေါင်းကြီးတို့မညာနဲ့